ອັນນີ້ຈະຂອບໃຈອີ່ແມ່ເດີທີ່ ອັນນີ້ເປັນຄ່າລົດເດີ ສະເພາະແຕ່ຄ່າລົດເນາະ ທີ່ສົ່ງຄ່າລົດໄປປະເທດ 600,000 ເປັນຄ່າລົດນີ້ນະ ຄ່າລົດໄປສົ່ງປະເທດໄທ. ບໍ່ ຄ່າລົດໂຕນີ້ໄປຮອດວຽງຈັນ ນະຄອນຫຼວງ ນະຄອນຫຼວງນີ້ ອັນນີ້ໂຊເຟີລົດເພິ່ນເດີ ອັນນີ້ໂຊເຟີລົດວຽງຈັນເດີ ໂຊເຟີລົດວຽງຈັນ ສົ່ງພໍ່ລຸງກັບບ້ານແລ້ວ ອັນນີ້ຄ່າລົດຈາກຫຼວງນ້ຳທາໄປວຽງຈັນເດີຕູ້ເດີ. ອີ່ແມ່ສົ່ງຄ່າລົດໄປນີ້ 600,000. ຮອດວຽງຈັນ. ຮອດວຽງຈັນ ແມ່ສົ່ງຄ່າລົດ ແລ້ວຍັງຊິເອົາເງິນບາດໃຫ້ອີກ ໃຫ້ຂ້າມປະເທດໄທອີກ. ຈະໄປປະເທດໄທ ເພາະວ່າຢູ່ນີ້ມັນໂດນຫຼອກແລ້ວ ບໍ່ມີເງິນສັກບາດ ພໍດີອີ່ແມ່ຄົນດີເລີຍຊ່ວຍຄ່າລົດໄປຄັບ. ໃຫ້ເດີນທາງປອດໄພເດີ ເດ້ ລົດເມວຽງຈັນເດີ ສົ່ງຂຶ້ນລົດເມວຽງຈັນແລ້ວ. ຄັບ ອີ່ແມ່ຄົນດີເລີຍສົ່ງຄ່າລົດໄປຄັບຜົມ ຜົມຢູ່ຫຼວງນ້ຳທານີ້ແຫຼະຕອນນີ້. ກັບລະ ໂຊເຟີລົດເພິ່ນຮັບເງິນໄປລະ ບັດນີ້ເພິ່ນ ນ້ຳມັນການໜຶ່ງ. ເດີນທາງປອດໄພ ເດີນທາງປອດໄພ ບໍ່ຕ້ອງກັບມາອີກ ດຽວໂດນຫຼອກອີກເດີ. ຄັນຊິກັບ ຄັນມາຫາຜູ້ສາວຊິເຂົາໂດນຫຼອກ ຢ່າສູ່ມາເດີ ມັນກໍມີຄົນດີຄົນຊົ່ວເດີ. ຄັບ ໂອ້ ໄມ່ມາແລ້ວອີ່ແມ່ ຖ້າໂດນຫຼອກນັ້ນໄມ່ມາແລ້ວ. ສູນ ອັນນີ້ເງິນ 1,000 ບາດນີ້ເນາະ ເພີ່ມອີກ 1,000 ບາດນີ້ເປັນເງິນບາດໄທເດີ. ຮັບເອົາ ເພາະວ່າອັນນີ້ເປັນເງິນເຮົາເອງເນາະ ເຮົາຈົກກະເປົາເຮົາເອງໃຫ້ ເຮົາບໍ່ໄດ້ໃຫ້ຜູ້ໃດຊ່ວຍເລີຍ ວ່າຈະເປັນເງິນເຮົາເອງເດີ. ຊ່ວຍພໍ່ລຸງເພິ່ນເດີນກັບບ້ານເນາະ ໃຫ້ກັບບ້ານ ໃຫ້ເດີນກັບເຖິງບ້ານທີ່ປະເທດໄທ ໄປທຳງານໄດ້ເງິນຫຼາຍໆເດີ. ແລ້ວບໍ່ຕ້ອງມາອີກ ບໍ່ຕ້ອງມາເຊື່ອຄົນ ຜູ້ຍິງທີ່ວ່າມັນກໍມີຄົນດີແລ້ວກໍຄົນບໍ່ດີ ຄົນລາວກໍໄດ້ນະ. ຜູ້ທີ່ມາຕອບແທນບຸນຄຸນອີ່ແມ່ ອາຍຸເທົ່ານີ້ແລ້ວ ມັນຊອກຢູ່ປະເທດໄທກໍໄດ້ ບໍ່ຕ້ອງມາປະເທດລາວກໍໄດ້ເດີ ຄົນດີນະເດີ. ຖ້າເຮົາເປັນຄົນດີ ເຮົາຫາເມຍຢູ່ປະເທດໄທກໍໄດ້ແລ້ວ. ຜູ້ຍິງຄູ່ມື້ນີ້ເຂົາຕ້ອງການຄົນດີເດີ. ເຈົ້າເລາະຖືກຫຼອກແລ້ວ ເພາະວ່າ AI ລະຫຼອກເຈົ້າ. ເງິນ 1,000 ບາດນີ້ຂໍໃຫ້ເຈົ້າ ໃຫ້ເຈົ້າເດີນທາງເດີຕູ້ເດີ ໃຫ້ເຈົ້າເດີນທາງປອດໄພເດີ ກັບບ້ານກັບເຮືອນກັບຊານເດີ. ຄັບ ນີ້ນະຄັບຜົມ ທີ່ແມ່ເອົາໃຫ້ນີ້ຄັບຜົມ. ອັນຄ່າລົດຕ່າງຫາກເນາະ ຄ່າລົດຫັ້ນຈ່າຍໄປແລ້ວ ຄ່າລົດວຽງຈັນເດີ ວຽງຈັນ ໄປວຽງຈັນລະ ເພາະວ່າຊິໄປຫາສະຖານທູດວຽງຈັນ ໃຫ້ເພິ່ນສົ່ງກັບປະເທດ. ໃຫ້ເຈົ້າກັບຂ້ອຍບໍ່ແມ່ນພີ່ແມ່ນນ້ອງກັນ ແຕ່ວ່າຂ້ອຍຢາກຊ່ວຍເຈົ້າ ໃຫ້ເຈົ້າ ຜົມເຈີອີ່ແມ່ນະ ຂ້ອຍສົງສານ ເພາະວ່າບໍ່ໃຫ້ເຈົ້າເຮັດຜິດອີກ ບັດນີ້ ແລ້ວກໍບໍ່ໃຫ້ເຈົ້າເຊື່ອຄົນອີກເດີຕູ້ເດີ. ໄດ້ຄຸຍກັບອັນ ມັນມີແຕ່ຄົນຫຼອກ ໄດ້ລົມກັບໂຊເຟີລົດເນາະ ໂຊເຟີລົດເພິ່ນກໍກິນເຝີຢູ່ນີ້ແຫຼະເນາະ ໂຊເຟີລົດວຽງຈັນ. ແລ້ວກໍອັນນີ້ພໍ່ລຸງເນາະ ພໍ່ລຸງນີ້ເພິ່ນຊິກັບປະເທດໄທແລ້ວເດີ ໄປວຽງຈັນ ໄປຫາກົງສຸນຢູ່ວຽງຈັນ ແລ້ວກໍຊິກັບປະເທດໄທແລ້ວເດີ. ອີ່ແມ່ຊ່ວຍເງິນຢູ່ໄໝຄັບ? ອີ່ແມ່ຊ່ວຍເງິນຢູ່ ອີ່ແມ່ຊ່ວຍເງິນຄ່າລົດ. ອັນນີ້ຄ່າລົດຫັ້ນເປັນເງິນກີບ ຊ່ວຍໄປແລ້ວ 600,000 ຄ່າລົດເຂົາເຈົ້າ 600,000 ເຂົາເຈົ້າຂໍຊ່ວຍເຮົາ ເຂົາເອົາ 500,000 ຄ່າລົດວຽງຈັນ 600,000 ແຕ່ເພິ່ນກໍຫຼຸດໃຫ້ ໂຊເຟີລົດເພິ່ນກໍໃຈດີ ແລ້ວເພິ່ນເອົານຳ 500,000 ລະອັນນີ້ນີ້ລະແມ່ນອັນນ່າ ຄ່າໃຫ້ເຈົ້າລ້າໆ ໃຫ້ເຈົ້າໄປ ເອົາໄປເດີນທາງໄປປະເທດໄທເດີຕູ້ເດີ. ຄັບ ຄັບ ໂອ້ຍ ຜົມຈະມາຕອບແທນຄຸນອີ່ແມ່ ຜົມໄມ່ລືມບຸນຄຸນ. ໂອ້ຍ ບໍ່ເປັນຫຍັງ ໃຫ້ຂ້ອຍຢູ່ດີມີແຮງກໍໄດ້ແລ້ວ ບໍ່ເປັນຫຍັງເດີຕູ້ເດີ. ເດີນທາງປອດໄພ ເດີນທາງປອດໄພ. ໂອ້ຍ ອີ່ແມ່ດີຄັບ ໄມ່ມີໃຜຊ່ວຍເຫຼືອຜົມຢ່າງນີ້ເລີຍແມ່ເອີຍ. ຂ້ອຍບອກເຈົ້າແລ້ວວ່າເຈົ້າບໍ່ຕ້ອງໄປເຊື່ອຄົນງ່າຍໆເດີ ບັດນັບແຕ່ນີ້ຕໍ່ໄປເດີ ບໍ່ມາກໍໄດ້ ຖ້າຢາກຂອບຄຸນຫັ້ນນະ ສົ່ງມາທາງອັນເຟສກໍໄດ້ແລ້ວ ເຮົາກໍບໍ່ເປັນຫຍັງ ເຮົາກໍພໍໃຈຊ່ວຍເຈົ້າເດີຕູ້ເດີ. ຜົມຢາກມາເຫັນອີ່ແມ່. ບໍ່ເປັນຫຍັງ ບໍ່ມາ ບໍ່ຕ້ອງມາຕອບບຸນແທນຄຸນຮອດພີ້ກໍໄດ້ ຖ້າວ່າເຈົ້າຕັ້ງໂຕໄດ້ມື້ໃດນະ ເຈົ້າພໍພຽງວ່າສົ່ງມາທາງເຟສບຸກວ່າ ຂອບໃຈເດີ ຮອດບ້ານຮອດເຮືອນຮອດຊານແລ້ວ ຂ້ອຍກໍດີໃຈແລ້ວ ຂ້ອຍເປັນຄົນສົ່ງເຈົ້ານະເດີ. ມີລະຫັດໄໝ? ບໍ່ ຖ້າສົມມຸດໂທມາມັນຈະຕິດບໍ່? ມັນຫາກມີ ຖາມຢູ່ປະເທດໄທ ເຂົາຮູ້ວ່າຊິໂທມາລາວນີ້ ໂທຈັ່ງໃດເຂົາຮູ້ຢູ່ແລ້ວເດີຕູ້ເດີ. ເດີນທາງປອດໄພ ເດີນທາງປອດໄພ ບັດນີ້ ຮັກສາດີໆເດີ ເງິນຫັ້ນເດີ ຮັກສາດີໆເດີ. ໃສ່ກະເປົານີ້ເລີຍລະ. ບໍ່ ກະເປົານີ້ບໍ່ໄດ້ ເຈົ້າຕ້ອງຮັກສາດີທີ່ສຸດ. ຜົມຈະໄວ້ນີ້ແຫຼະ. ຈັ່ງໜ້ອຍເຈົ້າບໍ່ມີເງິນກັບປະເທດໄທເດີ. ໄປຮອດວຽງຈັນແລ້ວໂທຫາສູນ ກົງສູນໄທເດີ ໄທລາວເຂົາເຈົ້າ ລາວໄທຢູ່ວຽງຈັນເດີ. ທີ່ເບີໂທແມ່ໃຫ້. ແມ່ນໆ ຈົດໃຫ້ລະອຽດຮຽບຮ້ອຍແລ້ວເນາະ. ຄັບ ຄັບຜົມ. ຄລິບນີ້ກໍມາຕໍ່ເນາະ ຫຼັງຈາກທີ່ພໍ່ຕູ້ເນາະ ລາວກໍໄດ້ຮັບເງິນຈາກແມ່ຜູ້ທີ່ໃຈດີເນາະ ກໍຄືມອບເງິນເດີນທາງໃຫ້ກັບບ້ານເນາະ ກໍຄືໄດ້ຈ້າງຄ່າລົດຄ່າລາງໃຫ້ທາງພໍ່ຕູ້ນີ້ເນາະ ກໍຄືກັບແຕ່ທາງບໍ່ແກ້ວເຖິງຮອດນະຄອນຫຼວງວຽງຈັນ ກໍທາງເຈົ້າຂອງໂຊເຟີລົດກໍເພິ່ນກໍເອົາແຕ່ນຳແຕ່ 500,000 ເນາະ ປົກກະຕິເພິ່ນກໍ 600,000 ແຕ່ວ່າຄືໂຊເຟີລົດນີ້ນະ ຂ້ອຍເວລາເຫັນຕອນລາວຮັບເງິນ ລາວອາຍ ຫຼືວ່າລາວເຂີນກ້ອງເນາະ ລາວເຮັດທ່າທີຄືແບບອີ່ຫຍັງເກາະ ຄືດີດໆນີ້ນະ ອີ່ຫຍັງກະເນາະ ແຕ່ກະລາວກະຫຼຸດໃຫ້ເດ້ເນາະ ປົກກະຕິລາວກະ 600,000 ລາວກະ 500,000 ລາວກະ ມີນ້ຳໃຈຢູ່ ແຕ່ວ່ານິໄສລາວກະຢາກໃຫ້ພະຍາຍາມຕື່ມເນາະ ການຮັບເງິນຫຍັງເນາະ ກະໃຫ້ມີມາລະຍາດແດ່ ວ່າຊັ້ນຊະເນາະ. ກະຄົນເຮົາກໍຕ້ອງສະແດງນ້ຳໃຈຕໍ່ກັນເນາະ. ກະຂໍສະແດງຄວາມດີໃຈນຳພໍ່ຕູ້ເອີຍ ກະຊິໄດ້ກັບບ້ານ ຮອດເຮືອນຮອດຊານ ຮອດຄອບຮອດຄົວເນາະ. ກະຂໍໃຫ້ຕະຫຼອດປອດໄພ ເດີນທາງປອດໄພເນາະ. ເລື່ອງນີ້ເນາະ ກະຄືຂໍຂອບອົກຂອບໃຈທາງແມ່ໃຫຍ່ໃຈດີເນາະ ເພິ່ນກະອອກເງິນອອກຄຳເດີນທາງໃຫ້ທາງພໍ່ຕູ້ເນາະ ໄດ້ກັບເດີນທາງປະເທດໄທ. ກະຂໍໃຫ້ພີ່ນ້ອງທາງປະເທດໄທນະ ພວກຜູ້ໃດເປັນພີ່ເປັນນ້ອງ ກະໃຫ້ຕິດຕໍ່ມາຮັບເອົາເນາະ. ກະຄືເລື່ອງລາວທີ່ທຸກຄົນຮູ້ແຫຼະ ລາວຖືກຫຼອກມາເດ້ເນາະ ແຕ່ວ່າບັງເອີນມາຮອດຄິວລົດ ບັງເອີນໄປເຮັດຫຍັງ ນອນຫຼັບ ເຜີນອນຫຼັບ ຄົນລັກກະເປົາເງິນຊະເນາະ. ກະຄືເງິນເພິ່ນນັ້ນຄືໄດ້ 18,000 ປະມານນີ້ແຫຼະ ແລ້ວກະແມ່ນຊິບໍ່ແມ່ນກະບໍ່ຮູ້ອັນນີ້ເນາະ. ກະເລີຍບໍ່ມີເງິນຊິກັບບ້ານບາດນີ້ ເງິນຈ້າງລົດກະບໍ່ມີເນາະ ໂທລະສັບອີ່ຫຍັງຕິດຕໍ່ຫາຜູ້ໃດກະບໍ່ມີບາດນີ້. ເອົ້າ ແຕ່ບັງເອີນມາຂໍຄວາມຊ່ວຍເຫຼືອຈາກແມ່ໃຫຍ່ໃຈດີນີ້ເນາະ ແລ້ວກະໃຫ້ຄ່າລົດຄ່າກິນແດ່ ເດີນທາງແດ່ເນາະ ກະໃຫ້ຄ່າລົດກັບປະເທດໄທແດ່ ກະ 1,000 ບາດ ປະມານນີ້ແມ່ນບໍ່? 1,000 ບາດ ແລ້ວກະເງິນກີບຫັ້ນ 600,000 500,000 ເນາະ ກະພັນປາຍກວ່າບາດນີ້ແຫຼະ. ແລ້ວກະຂໍໃຫ້ພີ່ນ້ອງທາງປະເທດໄທເຫັນ ແລ້ວກະຂໍໃຫ້ຕິດຕໍ່ຫາຍາດພີ່ນ້ອງເນາະ ມາຮັບເອົາເພິ່ນເນາະ ກະກັບບ້ານເນາະ. ກະຄືຄວາມຜິດພາດມັນເກີດຂຶ້ນໄດ້ທຸກຄັ້ງລະທຸກຄົນເນາະ ຖ້າວ່າເຮົາບໍ່ມີສະຕິອີ່ຫຍັງຫຼຸດໄປຫັ້ນນະເນາະ. ສະນັ້ນເຮັດຫຍັງກະຕ້ອງມີສະຕິຫັ້ນນະ. ເພິ່ນກະເຖົ້າໄດ້ແລ້ວເນາະ ອາຍຸແກ່ແລ້ວຫັ້ນນະ. ຖ້າມີລູກມີຫຼານກະໃຫ້ລູກໃຫ້ຫຼານເຕືອນສະຕິເພິ່ນແດ່ເນາະ. ກະໃຫ້ຕິດຕໍ່ຍາດພີ່ນ້ອງເພິ່ນມາຮັບເອົາເນາະ ເມືອຄອບເມືອຄົວ ເມືອສູ່ຄອບຄົວເນາະ ເພາະວ່າຕອນນີ້ເພິ່ນບໍ່ມີເງິນເດ້ ເຫັນບໍ່? ກະຖ້າເຫັນແລ້ວກະໃຫ້ຕິດຕໍ່ຊະເນາະ ແຊໄປຫາພີ່ນ້ອງຂອງເພິ່ນເນາະ. ກະໃຫ້ທາງເຈົ້າໜ້າທີ່ຕຳຫຼວດໄທປະສານຫາຍາດພີ່ນ້ອງເພິ່ນເນາະ ມາຮັບເອົາເພິ່ນກັບບ້ານເນາະ. ກະຂໍສະແດງຄວາມດີໃຈນຳພໍ່ຕູ້ເອີຍ ກະຄວາມໂຊກຮ້າຍກະຍັງມີຄວາມໂຊກດີຢູ່ເນາະ. ຄົນເຮົາກະ ບ່ອນທີ່ມີຄົນໃຈຮ້າຍໃຈດີກໍມີ ຜູ້ທີ່ຈິດໃຈຄັບແຄບກໍມີເນາະ ບໍ່ວ່າຈະຢູ່ໃສ ຄົນເຮົາເນາະ ກໍຄືມິດສາຊີບມັນກໍມີຫຼາຍຮູບແບບ ວ່າຊັ້ນຊະເນາະ. ຢ່າໄປຫຼົງເຊື່ອທີ່ເຮົາບໍ່ໄດ້ເຮັດຫຍັງເນາະ. ທຸກຄັ້ງນະ ຄົນທີ່ມາສະໜິດກັບເຮົານະ ສ່ວນຫຼາຍຄົນທີ່ບໍ່ຮູ້ຈັກນະ ສ່ວນຫຼາຍມັນຈະເປັນພວກທີ່ຕົ້ມຕຸນ ວ່າຊັ້ນຊະເນາະ ພວກທີ່ຫຼອກລວງ. ຢາກໃຫ້ມີສະຕິ ໃຫ້ເປັນບົດຮຽນຊະຄັ້ງນີ້ເນາະ. ອັນນີ້ກໍຄືຢູ່ໃນປະເທດລາວ ຖ້າຢູ່ໃນປະເທດໄທເອງກໍໄຄແດ່ເນາະ ຍັງບໍ່ໄດ້ຫຍຸ້ງຍາກໃນການເດີນທາງ. ອັນນີ້ຢູ່ໃນປະເທດລາວຕ້ອງໄດ້ມີບັດຜ່ານດອກຜ່ານແດນມາ ເຈົ້າໄປເຮັດບັດເຈົ້າກໍເສຍເງິນເທົ່າໃດແລ້ວແມ່ນບໍ່? ໜັງສືຜ່ານແດນເຈົ້ານະເນາະ ເສຍເວລາເພື່ອທີ່ເຈົ້າມາຫາຮັກແທ້ຢູ່ນີ້ ມັນບໍ່ຄ່ອຍຈະມີດອກເລື່ອງແນວນີ້ນະເນາະ. ສະນັ້ນລະ ຢາກໃຫ້ທາງຜູ້ໃຫຍ່ເນາະ ເຮັດຫຍັງກໍໃຫ້ມັນມີສະຕິນະຕໍ່ໄປເນາະ. ກໍຂໍໃຫ້ເດີນທາງປອດໄພເດີພໍ່ໃຫຍ່ເດີເນາະ. ກໍຂໍໃຫ້ໂຊກດີ ໃຫ້ເຖິງຄອບຄົວຊະເນາະ.